ተብጽሐኩም ምድረ መቅርብ እንደገኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤርትርያ እንዳትሌኮ ኣኽባር ቅድም ግልኩም ወሰልፍ የልዓባይ ርእሱም። መድረሰት ሴድየት ነርስ ግንዳዕ 73 ደረሰ ኣድሓረት። ኣዝርእት ወንዋይ ምዴርየት ሰልዓ ሰኒ ክም ሃላ ተሓበራ። እቲ ኣቅሊም ግብለት ባሕር ቀያሕ ዲብ ድራሰት ሄራር ዓቢ ልትሰጀል። ቻይና መተኣታታይ ኣሜሪካ ዲብ ታይዋን ንግልብ ጠርፍ ትትላኬ። ኣሜሪካ ክልኦት ጥያራት ሓርብ እግል ኣፍጋኒስታን ሀበት። ቅዋት እምን ሱዳን ደማር ለሰብብ መፈጅራት ክምሰል ጸብጠው ለአክዶም። ኣርእስተ ኣኽባር ታብዕ ጸናሕኩም፣ አዜ ዲብ ተፋሲሉ። መድረሰት ሴድየት ነርስ ግንዳዕ ሳምናይ ወክዳ ተአደርሶም ለጸንሐት ደረሳ ዮም 17 ሰፕተምበር ኣድሓረት። እሊ ለከስስ ተቅሪር ብና ምን መንሱር ዑስማን። ለእግል መደት 18 ወርሕ እብ ፍዕል ወእብ ነዘር ለተላ ድራሰት እት ወጠንያይ እስብዳልያት ሐሊበት ወኦሮታ ወናይ አቅሊም እስብዳልየት ግንዳዕ ወብዕዳት እስብዳልያት ድራሰቶም ታብዖ ለጸንሐው ደረሳ ለበዝሖ ምኖም ዲብ ወጠንያይ እምትሓን ካልአይት ደረጀት ናይ ሰርቲፊኬት ደረጀት ለአምጸው አንፋር 30 ወቀዳማይት ደውረት ክድመት ወጠን እት ገብኦ፣ አንፋር ቅዋት ድፋዕ ወፖሊስማ ክም ልትረከቦ ዲቦም ምዲር ናይለ መድረሰት አሰይድ ሚካኤል ጃህራይ ሐበራ። መስኡለተት መቃርሖት መዳርስ ሴድየት ነርስ እት አቃሊም ሲስተር አልጋነሽ ተክሌ ገርጊሽ እብ ጀህታ፣ ዲብ አትጠወሮት መቅደረት አዳም ገብእ ለሀላ ትሩድ ፊራሮ፣ አሳስ ናይላ ማሕበራይ ሐል እግል አከዶት ገብእ ለሀላ ጅህድ ክምሰልቱ ሐቆለ ሸርሐት፣ ለመድሕረት እሊ እንደ ፈህመው እግለ ሀደፍ ወሩእየት እግል አከዶት እብ መትሰባል ወእብ ፈዛዐት ክም ከድሞ ለባቱ ደማነት ሸርሐት። አትጠወሮት መቅደረት አዳም ምነ አውለውየት ለትትሀየቦም ክምሰልቶም ለሸርሐ ናይ ዶሉ ምዲር ዓም ፈርዕ ስታቲባት ወአትጠወሮት መቅደረት አዳም ውዛረት ዓፍየት ዶክተር ብርሃነ ደብሩ ህዬ፣ ለደረሳ ዲባ ለተልያ ስስ ወሬሕ መጥመጦር ንዛም መጋብሀት ኮቪድ 19 እብ ዐውተ ሰበት አትመመው እግሎም ወእግል መደርሲኖም ሐመዳ። ወኪል መድሕረት እብ ጀሀቱ፣ ለእግል መደት 18 ወርሕ ለረክበው አምር፣ እትጃህ ናይ ለመጽእ ሐያቶም ለጸብጠው ዲቡ መብደእ ክምሰልቱ ሐቆለ ሸርሐ፣ ዲብ አተላላይ ሽቅሎም ምህነቶም እግል ለአትጠውሮ ወእግለ ለአድረሰዮም ሸዐብ ወሕኩመት እብ ፍዕል እግል ልፍደዉ ዱሉያም ክምሰልቶም አከዳ። መድረሰት ሴድየት ነርስ ባርንቱ፣ እት ዮም 14 ሰፕተምበር 100 ነፈር ዐስራይት ወክዳ ክም አድሐረት ልትዘከር። እት ለፈይሐ ክፋል አቅሊም ጋሽ ባርካ ምን ደንጎባ ሳምን ናይ ወርሕ ጁላይ እንደ አንበተት ቅያስ ሰኒ ለባ ዝላም ሰበት ዘልመት እት ሙዴርየት ሰልዓ፣ አዝርእት፣ ንዋይ ወርዝቅ ዕጨይ እት ሓለት ሰኔት ክምሰል ሀላ ትሸርሐ። ሐረስቶት ወሰብ ምህነት ሐርስ እግል ኤሪና ተሀበዋ ሐብሬ፣ ለበዝሐ ወክድ ዲብለ ምዴርየት ለዘልም ዝላም ሕድት ወእተይ ሑድ ክም ዐላ እንደ ፈቅደው፣ ከረም ዮም ዓመት ላኪን ፈድል ዝላም ወመዳፍዓት ወራር አንበጣ አዝርእቶም እት ሰኔት ሓለት ክም ሀላ ሐበረው። ቀደም እላ ንዋይ ጀላብ ሰዓር ሳግም ክም ዐላ ለሸርሐ በዐል መቅደረት ዐቂብ ዓፍየት ሐይዋናት ሻብ ኤፍሬም ተወልደብርሃን፣ እትለ ሰነት እለ ላኪን ቃትራ ሰዓር ካፊ ሰበት አብቀላ ንዋይ ወበዕለን መስኩበት ክምሰል ረክቦ አከደ። ሙዲር ሙዴርየት ሰልዓ አሰይድ ውኤላ መሐመድ ዐሊ ህዬ፣ ዲብለ ሙዴርየት ሐርስ መስኖ ሰበት ኢጸንሐ፣ ለበዝሐው ስካን ሰኮ ወሳግሞ ክም ዐለው፣ ዮም ዓመት ላኪን አዝርእት ወንዋይ ሰኒ ሰበት ሀላ፣ መንበሮ ሳብተት ክም ለሓልፎ አምርደ። ሐረስቶት እክሎም አስክ ለአቱ፣ ምን አንበጣ ወብዕዳም ባልዒን መታብዐት ትርድት እግል ሊደው፣ ውዛረት ሐርስ መትፋቀዲ ክምሰል ቀደመት ልትዘከር። እት አቅሊም ግብለት በሐር ቀያሕ እት መትመዳድ ወመትነፈዖት መዳርስ ወፍገሪት ደረሳ ለለአትናይት ሄራር ክምሰል ሰጀላ ተአመረ። መስኡል ፈርዕ ውዛረት ተዕሊም ዲብለ አቅሊም መምህር ሐጎስ አድሐና እግል ኤሪና ተሀበ ሐብሬ፣ ዲብ ረውዳት ወእብትዳእያት ለህሌት መሻረከት ውቅል፣ ዲበ ለተሌ ደረጃትመ እግል ትትወቀል ክምሰል ልትከደም አከደ። መትአያስ ደረሳ ለልትሐመድ ክምሰልቱ ለሸርሐ መምህር ሐጎስ፣ ለሐልፈት ሰነት እት ወጠንያይ እምትሓን ሳምናይ ፈስል ምና ለሻረከው ደረሳ ዝያድ 67 ምን ምእት፣ ወእት እምትሓን ማትሪክ 12 ፈስል ህዬ 52 ምእታይት ናይ ሐሊፍ ንቃጥ ሰበት ረክበው ፍገሪቱ ክምሰልቱ ሄነ አከደ። እትለ ሰነት እብ መጋብሀት ጀብሀት ምፍጋር ጸሓይ ብንየቱ ለተአንበተ 11 መዳርስ ሐዲስ፣ 10 መኑ እንደ ተማ ለትመጽእ ሰነት ድራሰት ክም ለአነብት መአሸረ። መምህር ሓጎስ አድሓና ዲብ ደንጎባ አድረሶት ወለት አንሳይት አድረሶት ገቢል ሰበት ቱ፣ መሻረከተን እግል ወቀሎት ለኢልትሐለል ካድም እግል ልግባእ አትፋቀደ። ኤርትሪን ስካን ብሪጣንያ ሰንዱቅ እማነት ሹሀዳእ እግል ረዘቆት ወጠንያይ ማሕበር ምሕርበት ምስኩናም ሐርብ ኤርትርያ እግል ልስደው ሰላደት በርዐው። ምን ሰፋረት ኤርትርያ ዲብ ብሪጣንያ ወቅብለት አይርለንዳ እባ ለበጽሐተነ ሐብሬ፣ ስካን መዲነት ለንደን 12,889 ፓውንድ፣ መዲነት በርሚንግሃም ህዬ 5,025 ፓውንድ ትበርዐው። እብ ጀህት ብዕደት፣ እት ብሪጣንያ ማሕበር ምሕርበት ምስኩናም ሐርብ ኤርትርያ እግል ስድየት ኦሮት መዋጥን አብ ምስል ክልኦት ውላዱ በርናምጅ ጅግራ ሰዐይ ነዘመ። እሊ ወ66 ሰነት አሰይድ ጠዓመ ተስፋማርያም ወውላዱ፣ ሰንበት ንኢሽ ዮም 29 ኦጎስት ናይ ሰነት 2020 ዲብ ሸዋርዕ መዲነት ለንደን ለትነዘመ ናይ 10 ኪሎ ሜተር ሰዐይ ምን ማሕበር ጃልየት ኤርትርይን እት ምውዳቅ ጸሓይ ለንደን ወብዕዳም እዩሳም ጀሀት እባ ለገብአት ሰዳይት 2555 ፓውንድ ክምሰል ትረከባ ለበጽሐተነ ሐብሬ ወድሐ። ሓይሳም መተቅብለትና ሐቆ እለ መትዓደይት አኽባር ካርጅ። አሜሪካ እት ጀዚረት ታይዋን ትወድዩ ለህሌት መትአታታይ እግል ተአብጥር ቻይና ሊክ ሀብ ድግማን ቀደመት። አሜሪካ ዲብለ ጀዚረት ናይ ሰለስ አምዕል ዝያረት ሽቅል ለወደ ውቁል በዐል ሰልጠት ሐቆላ ለአከቱ፣ ቻይና እላ ሊካ ለአቅረበት ወበሊስ ክምሰል ተህይብቱ ተሐብር ለህሌት። አሜሪካ እተ ሐልፈ ወክድ ቅሩብ ውቁል ልኡክ አስክ ጀዚረት ታይዋን ሐቆላ ለአከት፣ ቻይና እብ ጽኑዕ ክምሰል ትቃወመቱ ልትፈቀድ። ጀዚረት ታይዋን ምልክየታ ክምታ ለትሸርሕ ቻይና፣ አሜሪካ ፖሊሲ ሐተ ቻይና እግል ተሐሽም ሊካ ዲብ ቀድም ጻንሐታ። እብ ብዕደት ጀህት፣ አሜሪካ ሒለት ዐስከርየት አፍጋኒስታን እግል አተረዶት ለሰድያ ክልኤ ጥያራት ሐርብ እግል አፍጋኒስታን ክም ሀበት ሸርሐ። አፍጋኒስታን ቅብላት እርሃብ እግላ ለገብእ ወራታት ለከድማ A-29 ለትሰመያ አርበዕ ጥያራት ሐርብ ምን አሜሪካ ክምሰል ትከበተት ሐብረ ሰብ ሰልጠት ክልኢተን ለድወልማ ለአሽር። አሜሪካ ምን ሰነት 2016 18 ሕድ ለሸብህ ጥያራት ሐርብ እግል አፍጋኒስታን ክም ሀበት ወኔቶ ሀለዮቱ ዲብ በዓድ እግል ለአትራይም ክምሰል ቀድር ለለአርአ ክምሰልቱ መሐሊሊን ጌሞ። አሜሪካ ወስሉሕ ሐሽም ጣሊባን እት ሐልፋ ወርሕ ፌብራይር ለበጽሐው እትፋቅ ሰላም፣ ጄሽ አሜሪካ አስክ ክፍለት ናይ ሰነት 2021 ምን አፍጋኒስታን እግል ልፍገር ለልብል ንቃጥ ልትረከብ ዲቡ። ሕልፍ ኔቶ ምን ሰነት 2001 እንደ አንበታ ዲብ አፍጋኒስታን መትአታታይ ዐስከሪ ወደ ክምሰል ሀላ ተቃሪር ለአፍህም። ቅዋት አምን ሱዳን ክምሰላ እት ሚነት ቤይሩት ደማር ክቡድ ለአትላ አሞንየም ናይትሬት ለልትረከብ እቱ መፈጅራት ሐን መራቀበት ክምሰል አውዐለው ወሳእል እዕላም መክተብ ዔቅባይ ቃኑን ሱዳን እንደ አሸረያ ነሽረያ። ምስለ ቀድየት እብላ ትትጻበጥ 41 ሸክ ለገብአት ዲቦም አንፋርማ ጽቡጣም ክምሰል ሀለው ለሐብሬ እብ ተውሳክ ተአፍህም። ለመፈጅራት ምን አያ ክምሰል ትበገሳ ወሚ ለአመማ ክምሰል ዐላ ተውዴሕ እግል ልትረከብ ብሑሳት ገብእ ክምሰል ሀላማ ተሐበረ። ሓይሳም መተቅብለትና አኽባር ዲብላ ታምም ሀላ፣ ምስላ ታርፍ ለሀለ በራምጃትና የነሓድገኩም።